ດີຄ່ະພີ່ນ້ອງ ຫາກະອາບນ້ຳແລ້ວພີ່ນ້ອງຈ້າ. ໄດ້ຍິນສຽງຊັດໄໝ? ມື້ນີ້ເຮົາໄປຊື້ຂອງຝາກພີ່ນ້ອງເນາະ ຕຽມມາບ້ານ ໄປຊື້ຂອງມັນຮຽບຮ້ອຍແລ້ວນະຄະ. ຊິເອົາມາຝາກບັກເຖົ້າພີ່ນ້ອງ ສາຫຼ່າຍຈ້າ. ມາຝາກບັກເຖົ້າ ມາຝາກນ້ອງໄກ່. ເຫັນເຈົ້າເອື້ອຍຢູ່ບໍ່ພີ່ນ້ອງ? ແລ້ວກະຊັອກໂກແລັດເນາະ ຊັອກໂກແລັດເກົາຫຼີ ABC. ອັນນີ້ມາຝາກນ້ອງແຄທ ມາລອງຊີມເບິ່ງວ່າມັນແຊບ. ອັນນີ້ຊື້ໄວ້ກິນເອງ ອັນນີ້ລູກອົມເນາະ ລູກອົມ. ຈະຊື້ມາມ່າພີ່ນ້ອງຈ້າ ຈັກແພັກເທົ່າໃດ? ອັນນີ້ຈະເປັນມາມ່າອາຫານເນາະ. ເຫັນເບິດບໍ່ພີ່ນ້ອງ? ຕຽມຂອງຝາກແລ້ວ ບໍ່ເອົາຫຍັງຫຼາຍເນາະ ເອົາແຄ່ນີ້ແຫຼະ. ແລ້ວກະມີສາຍຊາດເນາະ ສາຍຊາດ 1 ເມັດ ຫາ 2 ເມັດບໍ່ເຫັນ ກະເລີຍໄດ້ 1 ເມັດ ເອົາມາໃຫ້ອາເທັນ. ຊິໄປຫາເບິ່ງໃໝ່ຢູ່ ເອົາໂຕ 2 ເມັດເນາະ. ແລ້ວກະອັນນີ້ຈະເປັນແມັກ 50 ຊື້ຫຼາຍເລີຍສາຍຊາດນະພີ່ນ້ອງ. ອັນນີ້ຈະເປັນຫົວ USB ເນາະ ແລ້ວກະ Type C ຊິເອົາມາໃຫ້ຢູ່ບ້ານເນາະພີ່ນ້ອງເນາະ ຄຸນແມ່ກັບນ້ອງໆ. ອັນນີ້ຫ້ອງນ້ອງສາວາ ເປັນ 3 ເມັດ 3 ເມັດເລີຍນະເນາະ. ກະນີ້ ປາດ ຫຼາຍອີ່ຫຼີ. ຫຼາຍຢ່າງອີ່ຫຼີພີ່ນ້ອງເອີຍເນາະ. ຈັກກະເປົາເຮົາມັນຊິແພັກໄດ້ຫຼືບໍ່? ບໍ່ໄດ້ມີຫຍັງຫຼາຍດອກ ມີແຕ່ເສື້ອຜ້າ ແລ້ວກະຂອງພວກນີ້ແຫຼະ ມີມາມ່າສອງແພັກ ຂະໜົມສອງແພັກ ແລ້ວກະສາຫຼ່າຍສາມເນາະ ສາຫຼ່າຍສາມແພັກພີ່ນ້ອງຈ້າ. ເອົາເມືອບໍ່ຫຼາຍເນາະ ເພາະວ່າເຮົາກະຢ້ານນ້ຳໜັກເກີນ ນ້ຳໜັກນະບໍ່ເກີນ 20 ກິໂລເນາະພີ່ນ້ອງເນາະ ຢູ່ເຄື່ອງບິນເນາະ ບໍ່ເກີນ 20 ກິໂລເນາະພີ່ນ້ອງ. ຫຼັງຈາກໃສ່ກ້ອງຫຼັງແລ້ວ ເຮົາມາເບິ່ງກ້ອງໜ້າບາດນີ້ເນາະ. ABC ເອົາໄປມາແອດເປັນ ມື້ແລງວັນທີ ປະມານວັນທີ 20 28 ເນາະ ເສື້ອຈະຊິແພັກກະເປົາ. ອັນນີ້ຊື້ໄວ້ອົມເອງ ອັນນີ້ຫວານ ອອກຫວານໆເນາະ. ອັນນີ້ຊື້ມາຝາກເຂົາຄົນລະຫໍ່ ຄົນລະຫໍ່ເນາະ ຊື້ມາຫຼາຍບໍ່ໄດ້ພີ່ນ້ອງເນາະ ປະຢັດຕັງແດ່. ແລ້ວກະ ຕົວເຄື່ອງບິນແພງ ຕົວເຄື່ອງບິນ 500 500 ຫຼຽນ ຕົວເຄື່ອງບິນນະ 15,000 ພຸ້ນພີ່ນ້ອງເອີຍ ແພງອີ່ຫຼີ. ຊື້ຂອງມື້ນີ້ກະເບິດເປັນພັນແຫຼະ ເພາະວ່າເງິນບາດມັນເປັນພັນແຫຼະ ສາມສີ່ຢ່າງ. ເປັນພັນເນາະ ປະຢັດເງິນແດ່ເນາະ ມາຫາເງິນພີ່ນ້ອງເນາະ ໄປຫາຊື້ຂອງ. ພຸ້ນແຫຼະ ວັນທີ 28 ເພິ່ນວ່າຊິແພັກກະເປົາເນາະ. ວັນທີ 29 ກະຊັກເຄື່ອງເນາະ. ວັນທີ 30 ເຮົາບໍ່ຮູ້ວ່າເຮັດຫຍັງ ວັນທີ 30. ວັນທີ 29 ເຮົາຊັກເຄື່ອງ ຊັກຜ້າຫົ່ມ ວັນທີ 30 ທຳຄວາມສະອາດຫ້ອງເນາະພີ່ນ້ອງເນາະ. ວັນທີ 30 ເຮົາທຳຄວາມສະອາດຫ້ອງ ລ້າງຕູ້ເຢັນ ລ້າງຫຍັງ ລ້າງຫ້ອງນອກຫ້ອງນ້ຳ ທຳຄວາມສະອາດ ປະມານວັນທີ 30. ອັນນີ້ຄືວາງແຜນໄວ້ຮຽບຮ້ອຍ. ມີຄອມເມັນວ່າ ສາວເອີຍຄືບໍ່ຢາກກັບປານໃດ. ແມ່ນ ບໍ່ຢາກກັບພີ່ນ້ອງເອີຍ. ມີຄົນຄອມເມັນວ່າ ສາວເອີຍດູໄມ່ຢາກກັບເລີຍ ໄມ່ຄ່ອຍຢາກກັບເລີຍ ຫຼືວ່າປັບຕົວເຂົ້າກັບປະເທດເຂົາໄດ້ແຫຼະ. ມັນກະບໍ່ເຊີງດອກພີ່ນ້ອງ ເລື່ອງປັບໂຕເນາະ. ມັນຄ້າຍໆຄືຢູ່ບ້ານເຮົານີ້ ປົກກະຕິເຊີຍກໍຢູ່ບ້ານເຮົາກໍແນວນີ້ແຫຼະ ບໍ່ໄດ້ເຮັດອີ່ຫຍັງ ກິນນອນຢ່າງດຽວເນາະ. ອັນນີ້ກໍບໍ່ຕ່າງກັນ ເຮັດວຽກບໍ່ກີ່ຊົ່ວໂມງເນາະ. ເປັນຫຍັງຈັ່ງວ່າບໍ່ຢາກກັບພີ່ນ້ອງ? ກັບໄປເຮົາກໍບໍ່ໄດ້ເງິນເດືອນເນາະ ຫຼັກໆເລີຍ ຄືຫຼັກໆເລີຍເນາະ ກັບໄປເຮົາກໍບໍ່ໄດ້ເງິນເດືອນຊີ້ນະ. ຢູ່ນີ້ໄຄແດ່. ແຕ່ເປັນຫຍັງຄືຕ້ອງກັບ? ມັນເຖິງເວລາກໍຕ້ອງກັບເນາະພີ່ນ້ອງເນາະ. ປີໜ້າເຮົາຈັ່ງມາສູ້ງານໃໝ່ເນາະ. ໃຜກໍບໍ່ຢາກ ເຊີຍກໍບໍ່ຢາກກັບດອກ ຫຼາຍຄົນທີ່ບໍ່ຢາກກັບຄືກັນ. ແຕ່ວ່າມັນຮອດເວລາແລ້ວ ມັນເບິດງານແລ້ວເດ້ ເຮົາກໍຈຳເປັນຕ້ອງກັບໄປເນາະພີ່ນ້ອງເນາະ. ພຸ້ນແຫຼະ ຄ່ອຍມາສູ້ງານໃໝ່ເນາະ ໄປພັກຜ່ອນຮ່າງກາຍສາກ່ອນ ແລ້ວກະຈັ່ງມາສູ້ງານໃໝ່ເນາະ. ກັບໄປກະປະມານຈັກເດືອນຈະໄດ້ມາ? ຍັງບໍ່ຮູ້ຄາດຊ້ຳ ເຖົ້າແກ່ເອົາແຕ່ພາສະປອດໄປຖ່າຍຮູບ ແລ້ວກະບໍ່ໄດ້ເວົ້າຫຍັງເລີຍ ກໍເລີຍບໍ່ຮູ້. ດຽວຊິຖາມພຸ້ນແຫຼະ ວັນທີ 25 ພຸ້ນຈັ່ງຊິຖາມເພິ່ນ. ມື້ນີ້ກໍວັນທີ 20 ເນາະ ອີກ 5 ມື້ ວັນທີ 25 ຈັ່ງຊິຖາມເພິ່ນແຫຼະ ວ່າຊິໄດ້ມາເດືອນໃດ ເດືອນ 1 ເດືອນ 2 ເດືອນ 3. ຄັນເພິ່ນວ່າອີວອນ ຫຼື ອີລອນ ອີລອນກໍເດືອນ 1 ອີວອນເດືອນ 2 ເນາະ. ຊີມອນເດືອນ 3 ຄັນເພິ່ນເວົ້າອີລອນກໍຊິປະມານເດືອນ 1 ເນາະ ຄັນອີວອນກໍເດືອນ 2. ຍັງບໍ່ທັນຮູ້ວ່າເດືອນໃດກັນແທ້ ເຮົາຊິໄດ້ຖາມລາຍລະອຽດຢູ່ ແຕ່ກະຍັງໃຫ້ຄຳຕອບຊັດບໍ່ໄດ້ໃນເລື່ອງນີ້ເນາະພີ່ນ້ອງເນາະ. ແຕ່ວ່າຊິມາບ່ອນເກົ່າ ບໍ່ມາບ່ອນເກົ່າແທ້ເນາະ ອັນນີ້ຢາກມານະ ຢາກມາແທ້ພີ່ນ້ອງ. ບັນຫາຄືເຮົາກັບໄປແລ້ວ ເຮົາຊິຕວດສຸຂະພາບຜ່ານບໍ່ ເວລາເຮົາຊິມາເນາະ. ມັນຫຼາຍກໍລະນີເດ້ພີ່ນ້ອງເອີຍ. ຖ້າແບບວ່າຄັນຄືຢູ່ໄທຍັງວ່າເນາະ ເຮົາບໍ່ໄດ້ຈຳເປັນຕ້ອງຕວດສຸຂະພາບແມ່ນບໍ່? ເຮົາກະໃຫ້ຄຳຕອບຊັດເຈນແບບ 100% ເລີຍວ່າມາ. ອັນນີ້ກະຊິມາບ່ອນເກົ່າບໍ່? ກະຊິມາຢູ່ ຖ້າຕວດສຸຂະພາບຜ່ານກະໄດ້ມາຢູ່ບ່ອນເກົ່າເນາະ ຖ້າຕວດບໍ່ຜ່ານກະຄືບໍ່ໄດ້ມາ. ຄືພາວະນາວ່າໃຫ້ຕວດສຸຂະພາບຜ່ານເທົ່ານັ້ນແຫຼະ ຕອນນີ້ນະ ບໍ່ມີຫຍັງຫຼາຍດອກ. ຫຼັງຈາກເຮົາກັບໄປເນາະ ມີເລື່ອງດຽວຫັ້ນແຫຼະທີ່ສຳຄັນສຸດເນາະ ເລື່ອງສຸຂະພາບພີ່ນ້ອງຈ໋າ ບໍ່ມີຫຍັງຫຼາຍ. ຕວດສຸຂະພາບຜ່ານກະຄືໄດ້ມາເນາະ ບໍ່ມີຫຍັງທີ່ຂັດຂວາງໄດ້ເນາະ ຖ້າສຸຂະພາບເຮົາແຂງແຮງ ສຸຂະພາບເຮົາໂອເຄ. ແລະປີໜ້າເພິ່ນກໍວ່າຊິເອົາອີກຄົນໜຶ່ງມາ ພໍໄດ້ມີໝູ່ເນາະ ຕັດຊ່ອຍກັນ. ອັນນີ້ເຮັດຜູ້ດຽວແລ້ວມັນຊ້າ ເຮັດຜູ້ດຽວແລ້ວມັນຊ້າ ເພາະວ່າມັນບໍ່ມີຜູ້ຊ່ອຍເດ້ພີ່ນ້ອງ. ຕັດຜູ້ດຽວ ສົມມຸດວ່າສອງເຮົານີ້ໃຫ້ມັນແລ້ວນີ້ເນາະ ຕັດຜູ້ດຽວມັນບໍ່ແລ້ວເດ້ພີ່ນ້ອງ ສອງເຮົາ. ອັນຄືຕອນແລງມື້ນີ້ກະຕັດໝາກແຕງໄດ້ແຄ່ເຮົາເຄິ່ງເທົ່ານັ້ນ ໄດ້ 10 ກະຕ່າ. ຄັນຕັດສອງຄົນກະເຮົາ ຄົນໜຶ່ງຕໍ່ສອງເຮົາ ເວົ້າງ່າຍໆກະຄື ເຊີຍຕັດເຮົາໜຶ່ງນະ ສ່ຳຕັດສອງຄົນ ແບບ ໂອ້ ແນວໃດວະ ງົງ. ຕັດເຮົາໜຶ່ງນະ ສ່ຳສອງຄົນຕັດໄດ້ສອງເຮົານີ້. ເຮົາໜຶ່ງສະເຫວີຍນະ ຄືມັນຈະມີຢູ່ສອງຄູ່ເນາະ ຄູ່ລະສອງຂ້າງເນາະ. ຖ້າຕັດພ້ອມກັນມັນກະຊິຄົນລະສອງແຖວເນາະ ຄົນລະສອງແຖວ ກະຄືຄົນລະຂ້າງເນາະ ຄູ່ໜຶ່ງຕໍ່ແຖວໜຶ່ງເນາະ ກະເປັນສອງ. ອັນນີ້ຕັດຜູ້ດຽວຄືສີ່ເລີຍພີ່ນ້ອງຈ໋າ. ຄືກັບໄປຂ້າງນັ້ນກໍມາຕັດຂ້າງນີ້ ກັບໄປຂ້າງນີ້ກໍມາຕັດຂ້າງນີ້ອີກ ພໍດີເປັນສີ່ແຖວເນາະ ສີ່ ກັບໄປກັບມາຢູ່ ພໍດີສີ່ລອບ. ສີ່ລອບນີ້ມັນກໍທຽບກັບສອງເຮົາແຫຼະພີ່ນ້ອງ ຖ້າຕັດສອງຄົນກໍໄດ້ເນາະ ຄົນລະສອງລອບ ມັນກໍຄືເປັນສີ່ເນາະ ກໍພໍດີສອງເຮົາ. ອັນນີ້ຄື ໂອ້ຍ ຕັດຜູ້ດຽວ ກັບໄປກັບມາຢູ່ ມັນກໍເລີຍບໍ່ແລ້ວເນາະ. ສອງຄົນມັນກໍຊິໄວກວ່າຄົນໜຶ່ງເນາະພີ່ນ້ອງເນາະ ວຽກມັນກໍຊິເດີນໄວ. ອີກຢ່າງເຮົາກໍບໍ່ໄດ້ເສຍເວລາຕອນຍ່າງໄປເອົາກະຕ່າ ຕອນຍ່າງກັບໄປກັບມາຊີ້ນະ ຕັດຄູ່ຂະໜານກັນໄປ ມັນກະບໍ່ໄດ້ກັບໄປຫັ້ນມານີ້ເນາະ ມັນຄູ່ກັນໄປເລີຍຈົນສຸດຄູ່ ຈັ່ງໄດ້ກັບມາພ້ອມດຽວ. ອັນນີ້ພີ່ສັງ ຕັດໄປບໍ່ຮອດເຄິ່ງຄູ ກັບມາເອົາແຮງກ້າກັບກະຕ່າຍອີກ ຕັດຂຶ້ນໄປອີກ ບໍ່ຮອດເຄິ່ງຄູ ຂ້າມໄປຝັ່ງນັ້ນ ຕັດໄປອີກ ກັບໄປກັບມາ ມັນໂລດເສຍເວລາໃນການຍ່າງໄປຍ່າງມາ ມັນກະຫຼາຍເຕີບເລີຍເນາະ ຫຼາຍນາທີແຫຼະ. ຕັດສອງຄົນຍັງວ່າເຮົາຕັດຄູ່ກັນໄປເລີຍ ສຸດຄູແລ້ວກໍຈັ່ງກັບມາ ມັນກໍບໍ່ໄດ້ເສຍເວລາ ບໍ່ໄດ້ເສຍຫຍັງ ເດີນເສຍເວລາເນາະພີ່ນ້ອງ. ກໍຂອງຝາກກໍບໍ່ມີຫຍັງຫຼາຍເນາະພີ່ນ້ອງເນາະ ສ່ຳຊິເຫັນນີ້ແຫຼະ ມາມ່າສອງແພັກ ຂະໜົມສອງແພັກ ແລ້ວກໍສາຫຼ່າຍສາມ. ສ່ວນໂຕອື່ນຍັງບໍ່ທັນຮູ້ ດຽວລໍເບິ່ງມື້ຊະເອື້ອຍແພັກກະເປົາເນາະພີ່ນ້ອງ ດຽວຖ່າຍໃຫ້ເບິ່ງ ແພັກກະເປົາ ດຽວຊິຖ່າຍໃຫ້ເບິ່ງວ່າໄດ້ຫຍັງກັບແດ່ເນາະພີ່ນ້ອງເນາະ. ແພັກກະເປົາກໍບໍ່ມີຫຍັງຫຼາຍດອກ ມີແຕ່ເສື້ອຜ້າ ເສື້ອຜ້າກໍຊິໃສ່ກະເປົາລົດຕ້ອຍທ້ອງແດ່ ແລ້ວກໍຊິເອົາກະເປົາຂຶ້ນເຄື່ອງນຳ ເພາະວ່າມັນຖືຂຶ້ນເຄື່ອງໄດ້ເນາະ ເສື້ອຜ້າ. ແຕ່ເປັນພວກຂອງເຫຼວ ພວກຢາສີຟອກ ຢາສີຟັນ ພວກນ້ຳນີ້ຖືຂຶ້ນບໍ່ໄດ້ເນາະ. ທີ່ຈິງມັນກໍຖືຂຶ້ນໄດ້ ແຕ່ວ່າມັນແນວໃດບຸ ເຮົາຕ້ອງໄປເຊື່ອຢູ່ຫັ້ນ ຄັນເຮົາຢາກຖືຂຶ້ນເຄື່ອງນະ. ບໍ່ແມ່ນວ່າຖືຂຶ້ນເຄື່ອງບໍ່ໄດ້ດອກ ທີ່ຈິງມັນຖືຂຶ້ນໄດ້ ແຕ່ວ່າເຮົາຕ້ອງໄປຊື້ເອົາຢູ່ສະໜາມບິນ ຢູ່ບ່ອນລໍຂຶ້ນເຄື່ອງເນາະ ເປັນພວກນ້ຳພວກຫຍັງຖືຂຶ້ນໄປໄດ້ຈ້ະ ແຕ່ວ່າບ່ອນຕວດ ຕມ ນີ້ຖືເຂົ້າໄປບໍ່ໄດ້ເນາະ. ເຂົາກໍເກັບອອກຄືເກົ່າ ເພາະວ່າອີ່ຫຍັງ ມັນເປັນກົດເນາະພີ່ນ້ອງ ເຮົາບໍ່ຮູ້ໂຕນີ້ ບໍ່ຂໍເວົ້າ. ກະເດີນທາງມື້ວັນທີ 31 ເດີພີ່ນ້ອງເນາະ ຂອງຝາກກໍຊື້ຮຽບຮ້ອຍແລ້ວ. ບັດນີ້ກະຊິພະຍາຍາມເຮັດງານມ້ຽນເຮົາເນາະ. ອາເທນໂທມາພີ່ນ້ອງ ອາເທນໂທມາ. ຍັງຖ່າຍຄລິບໄມ່ເສັດເລີຍຄ່ະ ຄຸນອາຄ່ະ ເນາະ. ກໍບໍ່ມີຫຍັງຫຼາຍ ເຄື່ອງຝາກກໍມີສ່ຳນີ້ແຫຼະ ຕາມທີ່ໃຫ້ເຫັນນີ້. ຜູ້ໃດບັດມື້ຊ່ວຍແພັກກະເປົາກໍຊິໄດ້ເຫັນວ່າມີຫຍັງແດ່ເນາະ. ໂອເຄ ພີ່ນ້ອງ ກໍຊິເກັບບັນຍາກາດສ່ຳນີ້ກ່ອນ ອາເທນໂທມາ ດຽວໂທຫາອາເທນກ່ອນ. ແລ້ວກໍຂອບຄຸນທຸກໆກຳລັງໃຈເດີພີ່ນ້ອງເດີ ຝາກເປັນກຳລັງໃຈຕໍ່ໄປແດ່ເດີພີ່ນ້ອງ. ເຈີກັນຄລິບໜ້າຈ້າ ອັນຍອງ ບາຍບາຍຈ້າ.